ဘာချန်ထိုင်းမှာကြီးကတယောက်လေးရဆက်တုံးမကိန်းဆက်တုံးမကိန်းမှာတင်းကြောင်နဲ့ထိုင်းလာတယ်ဗတူဝမ်းမှာထိုင်းအတူပါဒီဘက်ချံဝမ်းမှာမြန်မာကောင်းပါပါကြီးပုတ်ပြီကောင်းပါလားကြီးချက်ပါလားကောင်းလားမပုတ်တယ်ခွာအဲ့ဒီမျိုးငါချက်လောက်နားရတယ်အဲ့မပုံမင်းတဲ့ဖြစ်လေရဲ့ဒီကိုအေးအဲ့ပေါ့နာတာပုံမင်းတော့ငါတဲ့ပုတ်ရတဲ့တူလာလို့မင်းမင်းညငါပုတ်တယ်ဘူကကောင်းပါပါကြီးတည်ပြီးမအဲ့ကောင်ဘူကငါလည်းဆောက်ခွေးသေးတဲ့ပုတ်တယ်တဲ့ပုတ်တော့ဘာကိုအဲ့တော့ချင်းတော့အိတ်မခတ်တော့ဘူးကြော်လာချင်းလို့ခွာကောင်းပါလေကြော်လာလို့ငါပုတ်ချက်ခြီးသွားတယ်သူအော်ပါလိုက်ကြည့်ပြီးလူတယောက်စီတိုင်းကျေးဇူးတင်ပါတယ်ဒီဘက်ထင်ကြောင်နေဝဲချန်ထိုင်းမှာကောင်းပါရဲ့ဗျာမိမကြောင့်ဘယ်လိုနေပြောလဲဝမ်းသာတားရရတယ်ကောင်းပါရဲ့ဗျာကွက်လေးပြုတ်သွားတာဟောဟောရှေ့ပြေးလားရှေ့ကူလားနေစင်ကလားဝေးကောင်းပါပြီကျွတ်စင်ရပါဗျာကျွတ်စင်ဒီကောင်ကအဓိကမတွေ့ပါလိုက်မို့တခါမှအဲ့ရှင်ဟမ်အလောက်လေးရမလားတီးပြီးတော့မတီးပြီးတော့ခေါင်းနဲ့ပဲတီးနေပါပြီထိုင်ရတော့ချွေးရဲပြန်နေပါပြီဒီမှာချုပ်ချပြီမာချုပ်ချုပ်ပါတယ်ကောင်းပါလေဆန်ဘယ်ထနေကမှဘယ်လေးပဲကောင်းပါလေကွာအကွက်လေးပြစ်ထဲပါလားကောင်ပဲ့ရင်ငိုင်းလိုက်တော့ပြောင်းသွားရှင်းတော့ကတ်ချာ54 1 more မြန်မာချစ်ကြလဲဆေးဖက်လေး45
ุณน่าไลค์กันเลยจ้าเราเปล่านายเอาชิ้นชิ้นปีว่าเลยวะรู้ว่าว่ามานายมาบ้าได้คุณน่าป่วยเลยก้าวมาเลยเปล่าก็เลยเปิดเทวะSeven five, ah, two more, what do you want?Come on, five, seven, ma. Can you be seen at me, ma?5ไฟภาษาเป็นใช่ไหมวะ游戏了吗？那个，那个游戏，是的，哎呀，面啊，抡呢，不带劲吧，老马了。搞完了呀，背着包来拖了。ก้าวในประเทศนี้มาได้ช้าช้ามีอยู่เราพามาไหนเราบ่ไหนไอ้บ้าไหนไอ้บ้าดูว่าจะไหนว่าจะไอ้บ้าบ้าบ้าวีก้าวมาไอ้บ้าก็รู้ที่ว่าไม่ได้เจ้าไม่ได้เจ้าไม่ได้ดิ้งกันเลยเจ้าอาจจะก็น่าหนึ่งมองว่าเป็นยังไงซะกูข้ากองนี่มีตัวน่าเด่นอะพ่อว่าสีเดียวจีเลยวะฮัลโหลจ้ะไอ้นายไอ้นายไอ้นายอะไรวะเนี่ยจะอะไรวะน
那要多没赢。那要不进。东阳去吧，今年东阳几率点嘛？哎，几率点多？看那哪里了吧？上个毛娃比。哎，哪里吧嘞？哦，行。他刚才没。我没有嘞。没有呀，咱把他给撵了没？不会的，俺都阿里，对了嘛。都没洗过，看嘛，都多的嘛，大爷，不洗了。咋个？哎，屋里嘛都了。俺那边没有嘛，不是你讲的。那什么？一刀来来，一刀你吧。一刀你了吧？来几个六打你啊？那样我是。站着。把那奶留。你看，把那。这个毛的地呢，地方。哎，白那来看呢。地板前面就穿呢。对了。我穿了多久？一个月了。我往欺负空的也没就不把钱给你讲嘛，然后办那一样一块钱，好玩的你，一块钱就讲了。